ກ່ອນຈະໄປກາງລົ້ມໃຫ້ໃຜ, ຢ່າລືມວ່າໂຕເຮົາຈະຕ້ອງບໍ່ປຽກ ແລະ ກ່ອນທີ່ຈະໄປເຮັດໃຫ້ຄົນອື່ນອີ່ມ, ໂຕເຮົາເອງກໍຕ້ອງອີ່ມກ່ອນເປັນຄົນແລກ. ເຮົາສາມາດເປັນຄົນດີໄດ້, ແຕ່ກໍຕ້ອງສະຫຼາດນຳ. ການເປັນຄົນດີບໍ່ຈຳເປັນຕ້ອງເປັນຄົນໂງ່. ຄິດຈະຊ່ວຍໃຜ, ແຕ່ກໍຢ່າໄປເຮັດໃຫ້ຕົວເອງຕ້ອງລຳບາກ. ຕົ້ນໂພໃຫຍ່ກ່ອນຈະບັງແດດ, ບັງລົມໃຫ້ກັບຄົນອື່ນໄດ້, ກິ່ງກ້ານ ແລະ ໃບຈະຕ້ອງແຂງແຮງ. ເຖິງຊິຜ່ານລົມແຮງປານໃດກໍຕ້ອງບໍ່ຫວັ່ນ. ຊີວິດເຮົາກໍເຊັ່ນດຽວກັນ, ຕ້ອງເປັນຫຼັກໄຊທີ່ໝັ້ນ, ຈຶ່ງຍື່ນມືໄປຊ່ວຍຄົນອື່ນໄດ້. ຖ້າອ່ອນແອ ຫຼື ເປັນຕົ້ນແບບທີ່ດີໃຫ້ກັບຄົນອື່ນບໍ່ໄດ້, ຈະເອົາກຳລັງໃຈ ແລະ ຄວາມສຳເລັດມາຈາກໃສ ເພື່ອເປັນແຮງຜັກດັນໃຫ້ກັບຄົນອື່ນ? ສອນຕົວເອງໃຫ້ໄດ້ໃນແຕ່ລະມື້ວ່າ ຢ່າໄປໃຊ້ຊີວິດເພື່ອໃຜ ແລະ ຢ່າອາໄສໃຜນອກຈາກຕົວເອງ ເພື່ອເປັນແຮງຜັກດັນໃນການໃຊ້ຊີວິດ. ຈະບໍ່ຍຶດຕິດກັບການປ່ຽນແປງ, ເພາະທຸກຄົນຮອບໂຕລ້ວນປ່ຽນໄປຕາມການເວລາ. ຢ່າໃຫ້ເຮົາຕ້ອງໄດ້ມາຕັ້ງຄຳຖາມວ່າ ສຸດທ້າຍເຮົາສູ້ເພື່ອໃຜກັນແທ້? ແລະ ຢ່າຖືເອົາຄຳເວົ້າຂອງຜູ້ອື່ນມາບັ່ນທອນກຳລັງໃຈໃນການໃຊ້ຊີວິດ. ຍອມຮັບກ່ອນວ່າເຮົາເປັນພຽງຄົນທຳມະດາທີ່ກຳລັງຝຶກພັດທະນາຕົວເອງ, ຈຳເປັນຕ້ອງອາໄສພະລັງໃຈທີ່ດີໃນການຂັບເຄື່ອນຊີວິດ. ແລະ ພະລັງໃຈທີ່ດີທີ່ສຸດບໍ່ໄດ້ມາຈາກຄົນອື່ນເລີຍ, ມັນຢູ່ໃນໂຕຂອງເຮົາເອງ. ເຮົາຈະດຶງມັນອອກມາໃຊ້ເທົ່າໃດກໍໄດ້, ສຸດແຕ່ໃຈເຮົາຕ້ອງການ. ພະລັງທີ່ຢູ່ໃນໃຈມັນມີມາກມາຍມະຫາສານ. ສຳຄັນທີ່ເຮົາຕ້ອງຮູ້ຄືເຮົາກຳລັງສູ້ກັບຕົວເອງ, ສູ້ກັບພະລັງລົບທີ່ຢູ່ໃນໃຈ ເພື່ອຂັບເຄື່ອນໄຟໃນໂຕຕະຫຼອດເວລາ. ຢ່າລືມໃຊ້ຊີວິດໃຫ້ມີຄວາມສຸກ. ຢ່າລືມສ້າງບຸນເພື່ອຕົວເອງ. ເຮົາຈະບໍ່ລໍໃຫ້ໃຜມາອຸທິດໃຫ້. ຕອນນີ້ຍັງມີລົມຫາຍໃຈ, ຕ້ອງຮີບສ້າງກຳໄລໃຫ້ກັບຕົວເອງ. ບຸນນີ້ໃຜເຮັດກັບຜູ້ນັ້ນໄດ້. ເຮົາມີໂອກາດພຽງແຕ່ຕອນທີ່ເຮົາໄດ້ຫາຍໃຈ. ພໍໝົດລົມຫາຍໃຈມື້ໃດ, ເຮົາກໍໝົດສິດໄດ້ສ້າງຄວາມດີໃຫ້ກັບຕົວເອງ. ຄຳເວົ້າທີ່ວ່າໃຊ້ຊີວິດໃຫ້ຄຸ້ມຄ່າຢ່າງຖືກຕ້ອງ, ຄືຮູ້ວ່າຈະກອບໂກຍເອົາສິ່ງໃດທີ່ມັນເປັນກຳໄລຊີວິດຈິງໆ. ສິ່ງທີ່ເປັນເບື້ອງຫຼັງຄວາມສຸກ ແລະ ຄວາມສຳເລັດ ບໍ່ໄດ້ເປັນພຽງແຕ່ໜຶ່ງສະໝອງ ແລະ ສອງມື, ຍັງມີບຸນນຳພາ ແລະ ວາສະໜາສົ່ງ. ຈົ່ງກັບມາເຮັດອົງປະກອບຂອງຊີວິດໃຫ້ສົມບູນ, ຄືກະຕັນຍູຕໍ່ຜູ້ໃຫ້ ແລະ ມີຈິດໃຈແບ່ງປັນ, ຮັກສາໃຈ, ຮັກສາພະລັງງານໃນການໃຊ້ຊີວິດ. ບອກຕົວເອງສະເໝີວ່າ ເພິ່ງຄົນອື່ນມັນເພິ່ງບໍ່ໄດ້ນານ, ແຕ່ເພິ່ງພາຕົວເອງມັນໃຊ້ໄດ້ຕະຫຼອດຊີວິດ. ຈົ່ງປະຄອງຕົວເອງໃຫ້ໄດ້ໃນທຸກໆດ້ານ, ມີກຳລັງໃຈສູງສົ່ງເພື່ອເອົາຕົວລອດໃນທຸກໆບັນຫາ. ຈຸດໜຶ່ງທີ່ເຮົາມີກຳລັງໃຈທີ່ດີ ແລະ ເຕັມປ່ຽມ, ເຮົາຈະກ້າແບ່ງປັນຄວາມສຸກ ແລະ ຄວາມສຳເລັດໃຫ້ກັບຄົນອື່ນໄດ້ຢ່າງເບົາໃຈທີ່ສຸດ. ແລະ ເບື້ອງຫຼັງຄວາມສຸກ ແລະ ຄວາມສຳເລັດ ລ້ວນແຕ່ເກີດຈາກບຸນໃນໂຕ ແລະ ການລົງມືທຳໃນປັດຈຸບັນ.